90.2 MHz. FM မန္တလေးကအတန်လွင့်နေပါတယ်။ 90.2 MHz ကနေဖမ်းယူနာဆင်နိုင်ပါတယ်ရှင်။ Federal FM မန္တလေးကနာ 5.9 MHz ၊ Kushi Talk Lakong MHz ကနာ 5.9 MHz ။ 90.2 MHz အားလုံးရဲ့အတန် Federal FM မင်္ဂလာပါခင်ဗျာယနေ့မြန်မာအသက်ကရ1383ခုနှစ်ပြာဇိုလဆန်း9ရက်ခရစ်နှစ် 2022 ခုနှစ်ဇန်နဝါရီလ10ရက်စနေနေ့မှာ Federal FM မန်လေးကနေနှုတ်ခွန်းဆက်တာလိုက်ပါတယ်တော်ရရှင်ပြည်သူပေါင်းကိုကျမ်းမာစိတ်ချမ်းသာစေဖို့ဆုတောင်းမေတ္တာပို့သလိုက်ပါတယ်ခင်ဗျာဒီကနေ့ Federal FM မန်လေးရဲ့အစီအစဉ်တွေကိုကျွန်တော်ကိုစရာနဲ့အတူကျမငယ်တို့ကတင်ဆက်ပေးမှာဖြစ်ပါတယ်ရှင်အားလုံးပဲအဆက်ဆက်ရရအဆင်ပြေကြပါစေ။ကျန်းမာကြပါစေလို့ဥစွာနှုတ်ခွန်းဆက်သလိုက်ပါရစေ။အခုဆိုရင်ဖေဖော်ဝါရီလ1ရက်နေ့ကစလို့အာဏာသိမ်းကာလ17လကျော်လာခဲ့ပါပြီ။ဒါပေမဲ့စစ်အာဏာသိမ်းမှုကိုလက်မခံတဲ့မြန်မာပြည်သူလူထုဟာနေ့စဉ်ရဆက်နှီးမျိုးစုံနဲ့ဆန္ဒပြတောင်းဆိုနေကြဆဲပဲဖြစ်ပါတယ်။စစ်တပ်ရဲ့မတရားတပ်ဖြတ်ဖမ်းဆီးမှုတွေကြောင့်လမ်းမော်ကလူထုဆန္ဒပြပွဲတွေဟာအာဏာသိမ်းစာတုန်းကလိုအွန်လိုင်းကျင်းလိုက်မရှိတော့ပေမဲ့ရရနေရာကနေကြွေးကြော်ဆန္ဒပြနေကြတာဆိုရင်ယနေ့ထိတိုင်ပဲဖြစ်ပါတယ်။ပြည်သူတွေရဲ့ဗတ်ပေါင်းစုံတော်လှန်ရေးဖြစ်တဲ့အာနာဖီဆန်စီဒီအမ်လောက်တာတွေသွေးစွန်းငွေကမ်ပိန်းတွေဆိုရှယ်ပနရှမန့်စ်နဲ့ပွိုင်းကော့တွေစစ်ကြုံပညာရေးစနစ်ကိုဆန့်ကျင်တာတွေအွန်လိုင်းပေါ်ကကလစ်ကမ်ပိန်းတွေအခြေအနေလိုက်လှုပ်ဆောင်ကြရတဲ့လူငယ်တွေရဲ့ဆန္ဒပြစစ်ကြောင်းတွေစသဖြင့်ဗတ်စုံကတော်လှန်နေကြတဲ့ပြည်သူတော်လှန်ရေးတွေကြောင့်အကြမ်းဖက်စစ်တပ်မှာကောင်းမွန်စွာအုပ်ချုပ်လို့မရသေးပါဘူးယခုလိုပြည်သူတွေရဲ့စီးလုံးညီညွတ်မှုနဲ့စစ်အာဏာသိမ်းအဖွဲ့ကိုလက်နက်ကင်ပြီးပြန်လည်တိုက်ခိုက်လာခဲ့တာကြောင့်စစ်တလနီးပါးကြသည့်အထိအာဏာသိမ်းစစ်တပ်ဟာအောင်မြင်စွာအုပ်ချုပ်လို့မရသေးပါဘူး။ဒါကြောင့်အာဏာသိမ်းမှုအောင်မြင်တယ်လို့ပြောလို့မရသလိုအကြမ်းဖက်စစ်တပ်ဟာမကြခင်မှာပဲပြိုလဲသွားတော့မယ့်အနေအထားဖြစ်နေပြီးမကြခင်ပြည်သူတွေဟာအောင်ပွဲရရှိတော့မှာဖြစ်ပါတယ်။ကဲဒါဆိုရင်ဒီကနေ့ရဲ့တင်ဆက်ပေးမယ့်အစီအစဉ်တွေကိုကျမငယ်မှမိတ်ဆက်ပေးပါရစေ။အစိုးရအမျိုးသားရေးဝါဒဤအနေရဲ့အပိုင်းနှင့်သူရိမျိုးမြင့်ပြည်တွင်းကထူးခြားသတင်းများတော်လည်ရေးအမှုပညာအိုးဘူတောင်ကထောင်ဝင်တဲ့တချို့ရဲ့လိမ့်လဲမှုအကြောင်းကိုရိုင်းကြုံတွေ့ခဲ့ရသူဤစကားသံဆရာတွေကိုတင်ဆက်ပေးသွားမှာဖြစ်ပါတယ်ရှင် 90.2 MHz ဟုတ်ကဲ့ပါခင်ဗျာပထမဆုံးအနေနဲ့နားဆင်ကြရမှာကသူရိမျိုးမြင့်ရဲ့အစွန်ရောက်အမျိုးသားရေးဝါဒဤအနေရဲ့အပိုင်းနှစ်ဆိုတဲ့ဆောင်းပါဖြစ်ပြီးကျွန်တော်တို့ Federal FM မန်လေးရဲ့ဝိုင်းတော်သားတဦးမှတင်ဆက်ပေးမှာဖြစ်ပါတယ်ခင်ဗျာအစွန်ရောက်အမျိုးသားရေးဝါဒဤအနေရဲ့အပိုင်းနှစ်ရှေ့အပိုင်းတက်မှာတော့အမျိုးသားရေးဝါဒဤဇင်းမြင့်အကြောင်းကိုတင်ဆက်ခဲ့ပြီးယခုအပိုင်းနှစ်မှာတော့ဆုံးရောက်အမျိုးသားရေးဝါဒဤ
จังจูเฉลี่ยสัตว์ปุ่นนี่กูสัตว์เต็มสัตว์ปีตัวมาพิพาเลยที่จังจูสิงจีมูกูสังจีจีส่วนยาอุ้มโยตายวาระกูฮอบยอดูเรียสูยินลูกเผยสีอตรีอาเจ้าเดียกูตุ้ดตุ้นไปจ่าเลยมันแกมุ่งมั่นเชื่อเฉลี่ยตรีต่อไม่เลยหนุ่ยกูต้องพิวบีรอแต่ชาตูเรียตีชิมูจังมิมิรูเยจินเจมูรีเสียละตามูรีกูเปล่าต่อเมลูส่งจ่อไปแล้วเลยดาบีแต่ชาตูลูมิโอซูเรียมิมิรูเยนิมยัดเตตีชิมูกูพี่สีอังปูมังจันซีเนจ่าเรลูสูบีเนจังโจสินเจมูเนตีปิญญาสุราเรียแต่โมเมร์สัสสุพยารีพี่เดลูสูจ่าเรลูได้เสกขันจามูตัตตะกูอันเนี่ยมาดงลงโซเปบีเดขามารูยันลูมงตีบูเนลงซงชิมงเยสุราเรโอฮอบโยจ่าเรเนอาจารย์พระชงแกนไตไขมูกูอาเปจิงอธักมาสุเกตโลเบแต่ชาวโดลูมิโอซูริฮะมิมิโรเอชินเจมูเนลูพเวซิโกพิเศษนี่เดลูส่วนยาอุโมตายวาริริกามีเนตาจังมิมิโรเอติชิมูโกเทนเดมูอตวะตะคูเรโดนีแลงการอเซสัสซุยนี่ราเลมะฮอบูปองซิญินญูเยเลมะฮอบูอจัมพัดยงกันไตไคโพเบผิดเดมิมิโรเอชินเจมูโกทีบานี่เดแต่ชาวโดลูมิโอซูริโกอันนี้เป็นชิมงมาตานีมิมิโรเอยินเจมูฮาใครมาจะยิ้มเอลูมิโอตายวาราลิกายงจีเอโตอาเซนเซนติสาคามุเกเมจินลิเบอรัลดิโมคราซีนายนคูมาโซลินตติปกลาตอูฮามิมิเยมิตาซูตงเงินจีนรีนายเงยเยลุพอไกมัดรีโกกวยยงจีมูมิมิณีไทเนเดดามิมิลูมิโอยีอภเวปีเนနိုင်ငံတော်ဆရာတွေကိုအစင်းစင်တစ္ဆာခန္ဓာကိုတွေ့ရမယ်။နိုင်ငံသားအယူဆကိုအရှိခံကတရားဥပဒေစိုးမိုးမှုရှိတာပုဂ္ဂလိကလွတ်လပ်မှုနဲ့အခွင့်အလမ်းတန်းတူရရှိခွင့်ရှိရာတွေကြောင့်ဒီလိုတစ္ဆာခံမှုမျိုးကိုဖြစ်ပေါ်စေနိုင်တာဖြစ်တယ်။အစွန်ရောက်အမျိုးသားရေးဝါဒမှာတော့ဒါရီနဲ့ပြောင်းမြန်မှာပဲ။အင်အားအကြီးဆုံးလူမျိုးစုတစ်ခုကနေကျန်တဲ့လူမျိုးစုတွေအပေါ်လူမျိုးရေးပါဒါရေးအရာဖိနှိပ်တာဖိနှိပ်ခွဲခြားဆက်ဆံရာတွေကြောင့်ဖိနှိပ်သူရောဖိနှိပ်ခံရသူမှာပါအစင်းစင်တစ္ဆာခံမှုကိမဲ့နေတာကိုတွေ့ရပါမယ်။အင်အားကြီးသူကကျန်လူမျိုးစုတွေကိုအမျိုးသားနိုင်ငံတည်ဆောက်ရေး Nation Baden မှာပေးထုတ်ပြတာနဲ့ဒီလိုလောက်ရတွေကြောင့်ကျန်တဲ့လူမျိုးစုငယ်တွေကလည်းအမျိုးသားနိုင်ငံတည်ဆောက်ရေးမှာမပါဝင်လို့ကြတာဖြစ်ပါတယ်။ယခုစောင်းမကိုစောင်းမရှင်သူရင်မျိုးမြင့်ရေးတာပြီးတူမီတော်လိုင်းစာစင်မကောင်းနှုတ်တင်ဆက်ထားပါတယ်ယခုစောင်းမသည်2014ခုနှစ်တွင်ထုတ်ဝေခဲ့သောလူ့အခွင့်အရေးနှင့်ဒီမိုကရေစီဂျာနယ်အတွင်းနှစ်တွင်ဖော်ပြခဲ့သောစောင်းမဖြစ်ပါသည်ဖက်ဒရယ်ဒီမိုကရေစီနိုင်ငံတော်တည်ထောင်ကြိုးပမ်းမှုတွင်ဘာသာရေးလူမျိုးရေးအရှိပြုအစွန်ရောက်အမျိုးသားရေးဝါဒမိုင်းများကိုနားလည်ဖယ်ရှားနိုင်ရန်ရည်ရွယ်၍ယခုတစ်ပတ်ဒေါ်လာရေးဖတ်စာတွင်ဤဆောင်မကိုဖော်ပြလိုက်ရပါသည်ဆက်လက်ပြီးပြည်တွင်းကထူးခြားသတင်းများကိုတင်ဆက်ပေးပါမယ်ရှင်ကရင်ပြည်နယ်ကော့ကရိတ်မြို့နယ်အာရှလမ်းမတွင်အကြမ်းဖက်စစ်ကောင်စီ၏စီးပွားစကားတစီယမန်နေ့ဇန်နဝါရီလ9ရက်နေ့ည6နာရီခွဲခန့်တွင်ပြစ်ခတ်ခံရပြီးမိလောင်နေကြောင်းသတင်းရရှိပါသည်။တိုက်ပွဲများဖြစ်ပွားနေသည့်ကရင်အမျိုးသားအစည်းအရုံးတမဟာဆောင်နယ်မြေတွင်ရှိမြဝရီကော့ကရိတ်အာရှလမ်းကိုည6နာရီနောက်ပိုင်းအသုံးမပြုရန် KNU ကထုတ်ပြန်ထားပါသည်။ဇန်နဝါရီလ3ရက်နေ့တွင်လည်းမြဝရီကော့ကရိတ်အာရှလမ်းမတွင်အစီအစဉ်တဲ့မော်တော်ယဉ်အတွင်ပြောင်းစစ်ကောင်စီ၏လေရင်စီတင်ကားတစီပြစ်ခတ်ခံရပြီးရင်မောင်းနေရှင်နားလိုက်သိဆုံးခဲ့ကြောင်းကရင်တရင်ရှင်းပြများနှင့်ဒေသကရင်တရင်ဌာနများကတရင်ထုတ်ပြန်ခဲ့ပါသည်ကရင်နီပြည်နယ်လွိုင်ကော်မြို့တွင်အကြမ်းဖက်စစ်ကောင်စီတပ်နှင့်ကရင်နီပူပေါင်းတပ်ဖွဲ့များကြားဇန်နဝါရီလ9ရက်တွင်တိုက်ပွဲပြင်းထန်နေပြီးအကြမ်းဖက်စစ်ကောင်စီပြစ်ခတ်သောလက်နက်ကြီးကြီးထိမှန်ကပြည်သူ6ဦးသေဆုံးအများအပြားဒဏ်ရာရကနေအိမ်များပျက်စီးမှုရှိနေကြောင်းသိရပါသည်
จันทร์วัยละชาวเย็นยาวไปมาสัตย์เองก็อาจารย์เพื่อสกาวสีตันเนกยันนิตมรอ KNTF PDF KDF JPDF จีเซปูบองตับเพื่อนยาจะไต่เพื่อนยาเพียงแทนนี้พี่อาจารย์เพื่อสกาวสีตะกาตันจักกาอันยาวกามยาและในจีมยาเพียงพิจารณาไต่ไข่นี้ก็ลีเจ้ามาดเสกพิจารณาไต่ไข่หมูยาชินีเจ้าอันยาปีดูติดตากันเองอันยาอันยาที่มันพิจารณาพิจารณาตียาวาเลยชื่อมันนี่ยาวันอธิพิพานี่เรตไต่เพื่อนด้วยอาจารย์เพื่อสกาวสีตะมาอันยาอันยาจะส่งเนื้อลูกชีเรียกก็ยังนี่เย็บออกมาก็เปลี่ยวสุจาบีอธิษฐานเสียงอธิมาพิวนายที่เจ้าเกณฑ์ผู้บังตับเพื่อมาซีเรียมเจ้าเสียเย็บออกจากสงท่าเจ้ากันเอาเตรียมยาชีบาร์เลยสกายไดเช่มาเป็นอยู่เนี่ยกังเซจียาตาสยองกาเตตุกูอาจารย์เพื่อสกังสีตับเพื่อมาก้าเจ้าหน้าวัยละคนเนี่ยมันเลยไปด้วยติดตาเขียนไปหน้าเนี่ยเองนี่จะเอาเงินมิชูเกจังติดตาเขียนไปดูมีอะไรเปลี่ยวไปเลยเช่มาเป็นอยู่เนี่ยด้วยเช่มันนี่เนี่ยไปงานซะดีงาอาจารย์เพื่อสกังสีตับเพื่อมาเนี่ยติดตาเขียนไปดูกากยีตับเพื่อมาจ้าแต่ก็ไม่พบอะไรสุดท้ายที่ก็ได้สมมุติมาแต่จังสุขะทับีลาเซกังเซจียาดูตอนนี้มีผิวพรรณกาวเงาลับดีเสียก็ได้ดูกูปิดตาเขียนผิวไปเลยสกายไดเคนอุ้มอยู่ในชาติกงยัวกูอาจารย์เพื่อสกังสีตับเพื่อมาเนี่ยพิสูจน์ที่คนเสกแข่งกันจันทร์วัยละคนยันเนี่ยนี่งานไหนขึ้นมาเจียวอาจารย์ยาวสีลับดีพี่ดูไปเนี่ยมีกูจุดยาอาจารย์ท่านมิชูพิสิณีบีจวารงจ์ทวีเนียจังเขียนอุ้มอยู่ในตอนนั้นเปลี่ยนใจเพื่อการตาวินสิทธิ์ตัวก็เปลี่ยนไปเลยสวัสดิ์จันพัสกังสิตาเพื่อนยาดีจอดีกงยาด้วยในไทยเนี่ยพิสูจน์ที่เพื่อนยาโกเปลี่ยนแล้วไปปูจินพิบีเจียวอาวินด้วยที่ต่างกันปิดตัวก็ยึดตาเพื่อนยาก็ไม่สวยใจใครเขยิบเสด็จต้องอุทิศให้แทนยาจังที่อาไปเลยจอดีกงเจียวโกเสด็จการโน้มวาระสัตว์ต้องยันนี่ก็ปฐมอาจารย์มิชูพิสิเขยิบปิดตัวในเองต้องเสียจังมีหลังพิสิเกล้าพิบาร์เลยกินยี่นี่ปีนี้ชาดอมอยู่เนี่ยท่านยามาเนี่ยจะนั่งบันทึกนิชิสกังสีนัดดังตัดสังเกตุเชื่อใจละคนยันเนี่ยนับไปด้วยกินยี่นี่จะมาดูกินเอกาจะใครเต็มไปเลยดีสกุลาดอยให้ยังอ่ะแล้วก็อีจะมีอาปอผงเจจะใครจังกินยี่นี่จะมาดูกินเอกาเปลี่ยวไปเลยสูบาสกังสีสังเกตุกินยี่นี่จะมาดูกินเอกาแอนบีบีที่จงเนี่ยมีพิธีแต่เลือดเสียวเขายามุสกันอันนี้ด้วยที่ชี้จังเนี่ยเช่นแม่ในเนี่ยเช่นนายขันด้วยแต่ใครเต็มไปในเงินจริงพิจารณ์ตีอย่าบาร์เลยและชีด้วยท่านในจ้าสาวตอนนี้ท่านโตเวนต์ไม่รู้ก็ท่านในเงินประตูมันในเงินบ้ามาจีนยามจะเอาเสียงเต็มเปลี่ยนทับบินแต่เปลี่ยนยาปูมูเปลี่ยนฐานอะไรแต่เพียงสเปียร์ชามยากุญย์ไปยี่เต็มเปลี่ยนทับจังยามในตอนนี้สาวชินเล่ปวดด้วยท่านโตเวนต์ชีดูยากับเปลี่ยนสุจังเมื่อสาวตอนนี้มีเดียก็พบยาทับบาร์เลยแม่เลี้ยงอยู่มาเจนวายละคนยันเนี่ยนี่งานไอ้ขังก้าฉันอยากตัดสินอยู่เนี่ยเอาไปเลยยักว่ามาสิกังสีเตรียมไปยังมีแต่ตัดสูมูอุ้มยันเลยตอนนี้พี่ขังยาปีนี่ยามาเป็นพ่อจิมบีตีส่งตัวจังตียาบาร์เลยแล้วก็ตีงานจะชาวแลนเนี่ยเดี๋ยวชาวแลนสิฉันได้มูพี่ยานี่ยาตัวตัวยาวเส้นตอนนี้พี่ขังยาจิมพี่บีแล้วเขาเนี่ยดูปาลาร์เอยังมีแต่ตัดตัดอุบะเปลี่ยนทันทายยาชีเกเรลุสุวาเรเอยังมีแต่ตัดตาตั้งสันนัยฮะแล้วเพียงเนี่ยแล้วก็เวกูจีจันที่มันทายยาชีทับีสุเอ็งยาจังตียาวาเรอาลงเยตันเฟเดอรัลเอฟเอ็มปีด้วยงาทุชาติเรียกูเต็นเซลูปีมาโรตอนนี้นี่เป็นยาขนาดนี้เนี่ยกับยาเสียสุยเพื่อทาร์เรตรงนี้ได้กับบ้าสุดได้กับยาโก้ชุบยาเต็นเซปีมาพิบาร์เรชั่นตรงนี้ได้กับบ้าเอ็กเวดังอ่ะมีดองปอกเวดลูกไปพี่แค่ยาเสียมาจีดเราเนี่ยเล่นมาจีทูลูมาไม่ยากไปนั่นลงน้ำเมตุรีโลบะอัตตาตมารีจ้ามีซาเบฮาผู้พูดจีว่าจุยพิจารณาที่กบามาลูกพี่ยาราวจุยเจ้าเนี่ยหัวแบกงาพิจารณากบามีตรงหีตัวเลยอาณาเชมาวจุยเย่ไม่ชีบูเรล่าปองแดนเจ้าจีลอยะตะโคแดนเจ้าใส่มาชายะตมยาตะปองแดนเจ้าใส่โมยะอาณาเชฮาตะปองพิจารณาตะโคพิจารณาจำยาเลยพี่เด๋ปะโคมอเดินท่าเร่เจดจิตรีก้าตูเตตมะกูกงบิวเร่สุเลตรี
ตรงนี้ได้กระบามาอนาคตกลีรีจียาลอยาอเมอูรีเลี้ยวเนียลุงเอรีกาพีลอยาพยูพยเอพเชนี้ได้ก่อจงนี้เข็นจีบมาอาณาชินหาจงสีสีเนชาวกระบามีตรงนี้ด้วยงารุจอรีไม่อีเกบูงารุนลงหน่วยคงนงยังไงအပြည့်အခက်ရစေးရေးစာချုပ်မှာတစ္ဆာဖောက်သူဟာသူကြီးကြီးစကားတွေတဖွာဖွာရွတ်တနက်ကြီးတကားကနဲ့အတ္တရှင်ငြိမ်းချမ်းဖို့လောဘရှင်အေးချမ်းဖို့အတ္တမရှင်ပျော်မွေ့ဖို့တိခတ်ဖောက်ခွဲကြီးတစ်ချက်ဘုံသင်တချို့ကြောင့်ကဘာမီတုန်ခါမှုနဲ့သူငါတို့အိမ်မက်တွေတုန်ခါနေရတော့ငါတို့ယောလိချက်တွေတုံခါနေတော့ကဗျာဆရာစုဖြစ်ပါတယ်နောက်ဆုံးစီစဉ်အနေနဲ့2021ဖေဖော်ဝါရီလအာနာသိမ့်ပြီးကလေးကအချမ်းဖက်စစ်ကောင်စီဟာသူတို့ကိုဆန့်ကျင်တဲ့အဖြစ်မဲ့ပြည်သူလူထုထောင်ပေါင်းများစွာကိုဖမ်းဆီးအချင်းချနေခဲ့တာပါကိုဗစ်ကရောဂါကူးစက်ပြန့်ပွားလာခဲ့တဲ့အချိန်မှာလဲထောင်တွင်းပိုးကူးစက်မှုတွေရှိခဲ့ပြီးနေမကောင်းသူတွေဟာစီကူတာမှုကောင်းကောင်းမရခဲ့ချဘူးလို့လည်းသိရပါတယ်။အခုဆိုရင်မန္တလေးကဥပိုလ်ထောင်မှာထောင်ဝင်တဲ့တချို့ဟာအချင်းချခံထားသူတွေရဲ့မိသားစုဝင်တွေစီကဆက်သွယ်ပြီးလိန်လယ်မှုတွေပြုလုပ်နေတယ်လို့လည်းကြားသိရပါတယ်။ဒီကိစ္စနဲ့ပတ်သက်ပြီးဥပိုလ်ထောင်ကဝန်ထမ်းတချို့ရဲ့လိန်လယ်မှုအကြောင်းကိုရိတ်ကြုံခဲ့ရသူတဦးနဲ့ဆက်သွယ်မေးမြန်းထားပါတယ်။နားဆင်ကြည့်ကြပါခင်ဗျာ90.2 MHz ทางนี้มาชื่อยาတော့အမိုင်းရဲ့မော်လေးပေါ့နော်သူကဘယ်လိုမျိုးအချင်းကြွားလဲဆိုတော့ဒီဆန္ဒပြပွဲဒီမှာလိုက်တယ်ပေါ့နော်ဒီဆန္ဒပြပွဲဟိုဒီဒီတပောင်းစုမှာပဲဖြစ်ဖြစ်များတာမှာဖြစ်သူဒီဆန္ဒပြတမိစ်တောင်းတိုင်းသူလိုက်တယ်ပေါ့ဟုတ်ပြည့်ဆက်တယ်တော့သူကနည်းနည်းကြော်ကြားလဲလူပေါင်းစံမျိုးဖြစ်ပြီးတော့သူ့ကိုနောက်ရောက်ခံလိုက်တယ်နောက်ခံလိုက်ပြီးတော့ဟိုတပိစစ်သားမှနေဆွဲသွားတာမဟုတ်ဖိနေပေါ့နော်တခြားသူဆန်းသွားရင်လည်းတနေရာမှာသူ့ကိုအရဝင်းနဲ့သူရဆွဲသွားတယ်ပေါ့နော်အဲ့လိုမျိုးဆွဲသွားခံရတယ်ခံရပြီးတော့သူအရင်ဆုံး ID 86305ကကြက်ခိုင်ရောအရင်ရောက်သွားတယ်အဲ့ဒီဆောင်မှာနှိပ်စက်ခံရတယ်ဘာရောရှိရပေါ့နော်အဲ့ရနေတစ်စင်းတူးခင်းမှာဘာအချက်လက်မှမတွေ့ရတဲ့အတွက်သူ့ကိုအမကိုရဲစခန်းအရင်ပို့လိုက်ရပေါ့နော်ပို့ပြီးတော့အဲ့အမကိုရဲစခန်းနေပြီးတော့မချက်ချင်းအုပ်ဖို့ရောက်သွားပါပေါ့နော်အုပ်ဖို့ရောက်သွားတော့အတွက်ကြောင့်ငါကကြီးနေပဲဒီတရားဆွဲပြီးတော့အဲ့ဆွဲတရားဆွဲခံရပြီးတော့အခုအချုပ်ထောင်မှာကြာနေရပေါ့နော်ဆောင်းလပိုင်း14ရက်နေ့ရောက်တာဆိုတော့လေအခုဆိုရင်ဟိုက3လလောက်တော့ရှိပြီပေါ့နော်ဟုတ်နှစ်မ3လပေါ့နော်အလိုကြီးအဲ့3လနေပါတော့ရှိပြီပေါ့ဟိုမလေးလေးကတော့အငြင်းဆန်းစာအဆက်တွေရောတော့ရှိရဲ့ရှင်ဟုတ်အငြင်းမပြတ်ပေါ့နော်အစာအဆက်တွေရောရှိခဲ့တယ်ဟုတ်သူကဒီအထောက်ထောင်ဆိုရတဲ့သူကထောင်ထဲမှာပဲဒီနေရရပေါ့နော်သူစာထဲမှာထည့်ရထားနေတော့မမြင်ရဘူးပေါ့နော်ပြီးတော့သူတို့သူအရင်စားကရေးထားစာထဲမှာဆိုရင်သူအဲ့ရင်မှာနှစ်ပတ်လောက်နေဖြားတယ်ပေါ့နော်အကုန်လုံးအနှံ့ပြောက်တာတို့ဘာအများတမ်းရတာတို့ဒီကိုဗစ်လက္ခဏာတွေအကုန်လုံးပြတယ်ပေါ့နော်ဒါမဲ့သူကဒီဟိုစေးတော့ရုံပဲတောက်ပြီးတော့ဗောနော်ဒီတိုင်းနဲ့ဟိုတက်တာသွားတယ်လို့ပဲပြောရေဗောနော်ပြီးတော့သူရင်မဟုတ်ဖဲနဲ့တခြားသူ့အခမ်းအနားတွေနေတယ်အကုန်လုံးညီတာဖြစ်ကြရေဗောနော်ဒါနဲ့သူ့မှာနဲ့သူရယ်ကြောက်သွားကြတာလို့ပဲသူပြောတယ်ဟုတ်ဒါပေမဲ့သူထင်တာကသူအပြားချင်နေတယ်မသိရသေးတယ်ပဲသူထင်တာကသူ့တူကိုလို့ပဲသူကထင်ရတာကိုပြလို့မထင်ခဲ့ဘူးဗောနော်ဟုတ်အဲသူကတော့တောင်းတာတော့သူကဟိုအပြင်တော့ပေါ့နော်တောင်းဒီအင်္ဂမိသားစုကိုတောင်းတာတော့ထူးထူးသားမရှိဘူးပေါ့နော်ဒီဒီတူတန်းငကတ်တခါဒီဟင်းနေနဲ့မုံနေပုတ်ပြီးရဲ့ပြောဟာကြတော့ပတ်ဆံအောင်လည်းပထမတခါဟိုစီးပွားမှာတွင်းနေရဲ့ပေါ့နော်စီးအဲ့ဒီစီးပွားမှာတွင်းနေရတာတသိန်းတွင်းပြီးရဲ့ဒါပေမဲ့သူ့ရှီကိုရောက်တာ9000ပဲရောက်ခဲ့ပေါ့နော်ဈာရင်းမှာတော့9000ဖြတ်သွားပေါ့နော်သူ့ထောင်ဝင်လည်းနေဖြတ်သွားတယ်ဟုတ်ဒီပတ်ဆံအရောအဲ့တခါပဲတွင်းလိုက်တယ်ပေါ့နော်အဲ့ဒီပုံမှန်တော့ဒီစားစရာနဲ့မုံနေပဲပို့ရပေါ့နော်ဟုတ်ဒါပေမဲ့ဒီထူးခြားဖြစ်သွားတဲ့ခုကတော့ကဆန်လိန်ခံရတာပေါ့နော်အဲ့ဟိုထောင်ဝင်နန်းတယောက်ကဖုံးဆက်ပြီးတော့ဒီမာလီယာပတ်စံတောင်းခိုင်းတာပါဆိုပြီးတော့ဖုံးဆက်လာတယ်ဖုံးဆက်ပြီးတော့အိမ်ကနေလည်းတူတကယ်ပတ်စံလိုအပ်လို့ညီမပါလေဆိုပြီးတော့အဲ့လိုပဲ
ตัวตีไล่ดาบเนาะตีอย่างเลยโอแต่แกออฟฟิเชียลแล้วจะว่าซื้อบ้ามาเข้าแค่ไหนบ่เนาะไอ้ทำเงินงาตู่ตัดแต่ลาปีบ้าบ่โอ้ตู่ไอ้ทำเงินเดียวไอ้สักการ์เลยที่ซื้อบ้าตู่ท่ายังบ่ตู่ทำเนี่ยตัดต่างสายนี่เป็นเวลียามาบ่โอ้ตู่ปีท่ามาตาจะช้าตู่อภิญญาหนีเดียวรู้ว่าตาเรียนเวปีเดียมาสูงดีเพียวพี่ว่ากูไอ้งานนี่ก็เฉินตาลาบ่เนาะไอ้หมามาเลยที่มันแหละคีบายบ่เนาะชุดที่ตะพีไทยน้าค่ะน้ามาเนี่ยตู่ตัดติดเลยบ่เนาะไอ้ทำเงินเราตัดติดเลยตีเกียร์เดียวค่ะจะรอสายเดียวภาษาเดียวบ่เนาะตีเกียร์เดียวภาษาเราหุ่นอันย้ายย่อมเข้าบ่เนาะมาเอาเลยจ้าปัทมาต้องเก้าหน้าสูรเลยเด็กเนี้ยนี่ปัทมาต้องเก้าหน้าสูรเต็มเลยมีอย่างเงี้ยเลยบ่เนาะภาษาเงี้ยมองเนี้ยบ่เนาะมาต้องเราไปตีเกียร์เลยทำไมเนี้ยย่าไอ้เนี้ยมาเนี้ยมองเนี้ยฟงเสร็จเลยบ่เนาะตูเนี้ยตูภาษาเราตูเก้าหน้ามาเข้าปากบูเนี้ยตูตะข้ามาไอ้เราภาษามาตามบูบูเนี้ยอ่านเนี่ยอาสูอลิงแทงย่าอีกสัตว์ตีวายบ่เนาะดีอาเซียนหน้ากาประสันตางามหกแกเนี่ยดีทางเงินแน่นี่กาดูบ่าวดูดีลูกได้เนี่ยส่งมันจะเดียวชื่อดีเนาะดีประสันนี้เลยเนี่ยก้าวเนี่ยบ่เนาะของอารมณ์นี้เลยจงเนี่ยอาเซียนอารมณ์นี้ว่าก็ด่าเนี่ยมาเลยอารมณ์สัตว์สัตว์ตีมาชื่อเนี่ยก็ตัวของอารมณ์นี้ว่าเราไม่ตีเช่นด่าเนี่ยมาเลยกูแข่งย่าแข่งเนี่ยอะไรตัวบ่เนาะกูรู้มีแต่ช้าเลยเลยแข่งย่ามาสู้ในตัวนี้เขาอารมณ์นี้จะดีดูมีผู้เพื่อนเดียวยาละบ่เนาะแต่ช่วงอารมณ์นี้แข่งเนี่ยมีดาวอยู่ในชีวิตชีวิตไหนมาไปเลยทำให้ตัวแต่ตัวเพื่อนเดียวมันไม่ตีบ่เนาะเขาดีดูเดียวเพื่อนเดียวมันไม่ตีทำเดี๋ยวเนี่ยจะคุยสูงอย่างนั้นกูรู้ว่าเทมาชื่อเนี่ยด้วยคือมีคนเดียวไล่เนี่ยกูรู้ว่าเทมาอันนี้ขยามันละทำละจะช่วยเนี่ยสิ่งที่จะเนี่ยเพื่อต้องเพื่อไหนเนี่ยดูมีอะไรชื่ออะไรชื่อมาเลยถ้าดูมาสูเลยจะป้าหลวงลิงขยามันจะเป็นแม่ที่ลิงขยามันมาจีนนะครับจีนนั่นก็จะกูรู้เลยเทมาชื่อเนี่ยทำแม่เนี่ยกูรู้มีทัดดีว่าน่าจะลิงขยามันดูเองชื่อนี่มาสูเลยด้วยแล้วจะมีคนเดียวยาละใช่ลูกก็รอตู่บ่เนาะมีจี้ย่ารอตู่มาตีเหรอบ่เนาะตู่เลยมึงมาตองเนาะมึงเนี่ยแต่ว่ามาไอ้งานนี้มาตองเนาะตู่ไปซ่าเสียดิพี่นี่ก็อันไหนๆปู่ดีมาดิอธิษฐานให้เลยเนี่ยคืออเทมาเนี่ยพี่นี่เจ็บตัวเลยอคายเลยชื่อเนี่ยอธิษฐานรอให้นี่เว้ยเมียๆปู่ไปจ้าเนี่ยเอาสิว่าดีตะแคงดีแม่ซ่าบ่เนาะดีให้นี่หม่องนี่เว้ยเมียๆปู่ไปได้เว้ยก้าวไปสู่ปิ๊อให้นี่หม่องนี่เว้ยเมียๆปู่ไปได้เหมือนกันโอ้ซ่าเสียไอ้ปู่เนี่ยเนี่ยมาတော့အဖြတ်ခံရတော့မရှိဘူးရှင်ဟုတ်ဒီအိမ်ကပြီးလိုက်တဲ့ဟာကြီးဟိုအကုန်ရောက်တယ်လို့တော့ဒီစာထဲမှာတော့ထည့်ထည့်ရေးထားပါတယ်ဘောနော်တခြားဒီဘောနော်ကိုယ်စားစီတွေနဲ့တရားရောက်ကဘောနော်ထောင်ထဲမှာရောက်နေရဆိုရင်သူတို့ကိုထောင်စားလို့ဒါလို့ပို့ရှင်နေဆိုရင်တရားဝင်နိုင်ကြအောင်ပဲဘောနော်ပို့ကြပါဘောနော်ပတ်စံပြင်းရှင်လာပဲဖြစ်ဖြစ်ဟိုပြင်းရှင်လာပဲဖြစ်တရားဝင်နိုင်ကြအောင်လည်းပို့ကြပါဘောနော်ဒီတခြားဟိုအတင်းရနေဟိုပေါ့နော်အတင်းနဲ့ပေးရလို့ဘာလို့ဆိုရင်အဖြတ်ခံရတာလေရှိမှာပဲလေဟိုအမားတို့ကိုယ်တိုင်းလည်းဒါကြီးကြုံရရတယ်အလင်းခံရရတယ်ထောင်ဝင်လည်းနေရလင်းအလင်းစားနေရပေါ့နော်အဲ့လိုမျိုးလေးရှိရတဲ့ပေါ့နော်တင်းရဝင်လည်းစားအောင်လည်းပေးချပါလို့ပြောချင်ပါတယ် 90.2 MHz Federal FM Federal FM မန္တလေးရဲ့ဒီကနေ့အစီအစဉ်များအားလုံးတင်ဆက်ပေးပါပြီရှင်။တရားရှင်ပြည်သူများအားလုံးကျန်းမာရှင်လန်းကြပါစေရှင်။အားလုံးပဲကိုယ်စိတ်နှစ်ပါးရွှေလန်းပြီးဆရာနာရှင်စနစ်လက်အောက်ကအထူးယုံထွက်ကြပါစို့လို့တိုက်တွန်းလိုက်ပါတယ်ခင်ဗျာ။အရေးတော်ပုံအောင်ရမည်။ Roblan Krulam Ong Dang Rasai Roblan Krulam Ong Dang Rasai Roblan Krulam Ong Dang Rasai